ኦሪት ዘኢያሱ ምዕራፍ 20። ወነበቦ እግዚአብሔር ለኢያሱ ወይቤሎ ንግሮሙአ ለደቂቀ እስራኤልአ ወበሎሙአ ሀቡአ አህጉረ ምስካይአ ዘእቤለክሙአ በእደ ሙሴአ ከመ ይስኪአ ህየ ቀታሊ ዘቀተለአ ነፍሰአ በኢያእምሮአ እንዘ ኢይፈቅድአ። ወግበሩአ ለክሙአ አህጉረ ምስካይአ ወይስኪአ ውስተ አሐቲአ እምእላንቱ አህጉረአ ወይቁምአ ውስተ ኆኅተ አንቀጸ ሀገረአ። ወይንግሮሙአ ቃሎአ ለሊቃናተ ይእቲአ ሀገረአ ወያብእዎ ሰብአ ለይእቲ ሀገር ኀቤሆሙ ወየሀብዎ መካነ ወይንበር ምስሌሆሙ። ወሶበ ዴገኑ አበ ደም ኢያግብእዎ ሎቱ ውስተ እዴሁ እስመ በኢያእምሮ ቀተሎ ለካልኡ ወእንዘ ኢይጸልኦ ቀዲሙ። ወይንበር ውስተ ይእቲ ሀገር እስከ ይበጽሕ ቅድመ ዐውድ ይትሐተት ወእስከ አመ ይመውት ካህን ዐቢይ ዘሀለወ በእማንቱ መዋዕል። ወይእተ አሚረ ይገብእ ቀታሊ ወየአቱ ሀገሮ ወውስተ ቤቱ ወውስተ ሀገር እንተ እምህየ ሰከየ። ወኢይቅትሎ አበ ደም ለቀታሊ እስከ ይቀውም ቅድመ ዐውድ ወይትሐተት። ወፈለጥዎ ለቃዴስ በውስተ ገሊላ በውስተ ደብረ ንፍታሌም ወለሴኬም በውስተ ደብረ ኤፍሬም ወለሀገረ አርቦቅ እንተ ይእቲ ኬብሮን በደብረ ይሁዳ ወበማዕዶተ ዮርዳኖስ ዘመንገለ ኢያሪኮ እመንገለ ጽባሕ። ወሀቡ ባሶርሃ በሐቅለ ገዳም እምነገደ ሮቤል ወኤርሞት በገለዓድ እምነገደ ጋድ ወጋውሎን በባሳን እምነገደ ምናሴ እላንቱ ዘኀረዩ እምነገደ እስራኤል። ወለግዩርኒ ዘሀለወ ውስቴቶሙ ከመ ይስኪ ህየ ቀታሊ ኵሉ ዘቀተለ ነፍሰ ሰብእ በኢያእምሮ ከመ ኢይቅትሎ አበ ደም እስከ ይቀውም ቅድመ ዐውድ ወይትሐተት።